ໄໝ່ສູງຄ່າ ໄໝ່ສູງພີ່ນ້ອງຜູ້ປັນແຮງຖ່ອມຍິນຂ່າວງາວເຂົາທັງໝົດທັງສ້ຽງ. ມື້ໃນວັນທີ 6 7 ເດືອນ ປີ 2026 ຂ້າວເຕມີຂ່າວງາວຕາຫຼາຍຫົວຂໍ້ຂ່າວເສມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາໄດ້ຖ່ອມຍິນກະຊອມກັນຄ່າອໍ. ອໍຄ່າ ເຮົາຄ່າອ່ອນກັນມາຖ່ອມດ້ວຍຂ່າວງາວຫົວອ່ອນຕັ້ງສຸດກະຊອມກັນຄ່າເນາະ. ຜູ້ລັກຍາເອົາມີດແທງຕາຍ ພ້ອມລັກໂຄຂອງທີ່ເວງຕາເລີ ວ່າເຊິ່ງໜັງໃນ ໃນຮ້ານຂາຍເຄື່ອງໂຄລົດເຄື່ອງທີ່ໜຶ່ງເວງຕາເລີ ເສຕອນຕາຂີ້ເຫຼັກນັ້ນ ມີຜູ້ລັກອັນເຂົ້າມາລັກຫຍິບເອົາເງິນໃນຂ້ອງເກັບເງິນ ພ້ອມນັ້ນເຈົ້າຮ້ານມາທົບຫັນເສເອົາມີດແທງຕຳໃສ່ຜູ້ລັກ ເຖິງທີ່ພໍໄດ້ຕາຍກະ ວາຍນັ້ນເຈົ້າຮ້ານກໍນັ້ນກໍຍາຕິຍອບກະວ່າແນ. ລອງໃນເປັນກະເມື່ອວັນທີ 5 7 ເດືອນ ປີ 2026 ຍາມວາຍວັນທີ່ບ້ານກອງເກ ປອກ 3 ເວງຕາເລີ ເສເວງຕາຂີ້ເຫຼັກ ເມືອງໃຕ້ປອດອອກ ຜູ້ລັກໃນຂີ່ລົດເຄື່ອງເສມາລັກ ວາຍເຈົ້າຮ້ານເອົາມີດແທງເຍົາມັນຂີ່ລົດມັນເສໄປກະສູ່ໂຮງຢາ ຮອຍມີດແຕ່ອຳພໍລຶກເສຕາ ຍ້ອນເລືອດມັນອອກນຳແລ ໄດ້ຮູ້ຕາຍກະທີ່ໂຮງຢາ. ກໍຮູ້ຕາຍເປັນຄົນຊາຍຊື່ວ່າ ມຽວມິນອອງ ໄອພັນ ອາຍຸ 38 ປີ ຢູ່ປອກປຸງທຸນ ເວງຕາຂີ້ເຫຼັກ. ເຈົ້າຮ້ານແຕ່ກໍຍາຕິຍອບຄຸມຂັງຕົວໄວ້ທີ່ໂຮງຜະລິດເວງຕາເລີ ຍ້ອນຕາງຜິດໄດ້ເຮັດຮ້າຍເຖິງທີ່ຄົນຮູ້ຕາຍວ່າແນ. ຜູ້ລັກກໍໃນເປັນກ້ອນແລຫາລັກໂພງຄົນເມືອງຕາຂີ້ເຫຼັກ ປໍໂຕກະຊຽງ ລັກໃນຮ້ານຂາຍໂພງ ລັກເຖິງໃນເຮືອນໃນເຢະ ຄົນເມືອງໄດ້ຮູ້ຂ່າວມັນເຊິ່ງໃນກຳພອງກໍວ່າວດມັນຕອບວ່າແນ. ອໍຄ່າ ເຮົາຄ່າອ່ອນກັນມາສືບຖ່ອມດ້ວຍຂ່າວງາວກະຊອມກັນທ່ຽງຄ່າ. ຄົນໜອງຂຽວກໍໜຶ່ງຢຽບຍາໝາກຂາປູດຂວານໜຶ່ງ ຊາຍກໍໜຶ່ງໃນເສເວງໜອງຂຽວ ເມືອງໃຕ້ປອດຫ້ອງ ຢຽບຍາໝາກເຖິງທີ່ຂາປູດຂວານໜຶ່ງ ໄດ້ຮູ້ຊອມທີ່ຄົນສຳເຈີໜັງໃນ ລຸງຂິນໝອງອູ ອາຍຸ 37 ປີ ຄົນບ້ານຢາປິນ ເອີງໜອງເຕົ້າ ເສເວງໜອງຂຽວ ກະພັນລັກໂຮເສ ຢຽບຍາໝາກໃນສວນອ້ອຍຂາປູດຂວານໜຶ່ງ. ພີ່ນ້ອງຄົນສຳເຈີກໍໜຶ່ງລາຕີສື່ຂ່າວວ່າ ມັນຢຽບຍາໝາກທີ່ໃນສວນອ້ອຍຍາມຫົວຄ່ຳນັ້ນອໍ ຢຽບຍາພ້ອງຕຶກແຕບໂຮທີ່ສວນອ້ອຍ ຂາມັນຜາຍຊ້າຍໄດ້ຖືກແຕບແປດ ຫິມຂາຫຼົງກໍຍາຈາກໝາກຢູ່ພ້ອງລາດເນໜັງໃນ. ໜັງນັ້ນເຍົາລຸງລ້າໝອງ ອາຍຸ 80 ປີ ຄົນບ້ານຕອງສໍກໍເອົາມີດພຽວພັນແປດຕົ້ນເຢີຢາຊອມຫິມຫ້ອມຕົ້ນໝາກມ່ອນຊອຍເສ ໄລ່ເຕີຍາໝາກແຕກ ເຖິງທີ່ບາດເຈັບໜັງເກົ່າ. ໃນເສເວງໜອງຂຽວໃນ ຄົນພື້ນທີ່ເຂົາໃກ້ໆຢຽບຍາໝາກພ້ອງຕີພຽວເຢີຢາໃນໄຮ່ໃນນາ ກະເຮັດການຢຽບຍາໝາກແລພຽວເຢີໃນສວນເຮືອນ ຢຽບຍາໝາກແມງ ຝັງດິນເຄືອໃຍ. ຍ້ອນນັ້ນຢູ່ທີ່ຜູ້ມີບຸນພອນເຊີກ່ຽວຂ້ອງເຂົາ ຖືກລີພຽວແປດໝາກຝັງດິນປັນຄົນວ່າແນ ຄົນພື້ນທີ່ທຸກຍ້ອນໄວ້ໜັງໃນ. ແຕ່ເດືອນທີ 1 ເຖິງເດືອນທີ 6 ປີ 2026 ໃນຄາວຕາງ 5 ເດືອນປາຍ ໃນເມືອງໃຕ້ປອດຫ້ອງ ມີຄົນຮູ້ຕາຍຍ້ອນໝາກຝັງດິນ 22 ກໍ ໃນນັ້ນປາລູກອ່ອນເລັກສາມກໍ ເຊີອຳຍິນເຖິງຮູ້ຊອມໄດ້ກໍເຕຊ່າງມີຢູ່. ອໍຄ່າ ເຮົາຄ່າອ່ອນກັນມາສືບຖ່ອມດ້ວຍຂ່າວງາວກະຊອມກັນທ່ຽງຄ່າ. ຫຼານແມ່ສາຍຕີຍອບໄດ້ຢາເຄຕາມິນ 110 ກິໂລ ແລະ ຢາມ້າ 600,000 ທີ່ຄົນເມືອງມ່ານກໍໜຶ່ງ. ວັນທີ 5 7 ເດືອນ ປີ 2026 ເມື່ອວານໃນ ເຈົ້າໜ້າທີ່ຝ່າຍໂຫມໂລມກິກຫຼານສອງຜັງເມືອງໝາຍໜຶ່ງ ອັນມີທີ່ຫົວໂຂແມ່ສາຍຕາຂີ້ເຫຼັກເຂົາ ຕີຍອບໄດ້ຢາເມົາກຳເຄຕາມິນ 111 ກິໂລ ແລະ ຢາມ້າ 600,000 ທີ່ຄົນເມືອງມ່ານກໍໜຶ່ງ. ເຈົ້າໜ້າທີ່ບໍລິຫານຝ່າຍເກັບຂອນລາຕີຜູ້ສື່ຂ່າວວ່າ ວັນທີ 5 7 ເດືອນ ປີ 2026 ຍາມກາງໃນໝອກ 10 ໂມງປາຍ 40 ມິນິດ ພ້ອງຕຶກກວດທັດຄົນເຂົ້າຄົນອອກ ແລະ ຄົວເລງເຂົາຢູ່ນັ້ນ ມີລອງຖັງເທີມຖົງໜຶ່ງແຫ້ງ ອັນມີມິກໝາຍລາວຫ້າໂລງ ແລະ ຕັ້ງມິກໝາຍເກົ່າໆ ອັນໃສ່ມາໃນຊາໃສ່ໝາກໄມ້ ແລະ ຜັກຂຽວ ເໜີລົດສາມລໍ້ລຳໜຶ່ງ ອັນລຸກພັງຕາຂີ້ເຫຼັກເຂົ້າມາແລະ ຈັ່ງໄດ້ກວດທັດດ້ວຍ ຄົວອັນປາໃນນັ້ນຕັ້ງສ້ຽງ ຈັ່ງໄດ້ຫັນຖົງໜຶ່ງແຫ້ງສີຂຽວ ແລະ ສີເຫຼືອງຄຳ ຕັ້ງສ້ຽງ 107 ຖົງ. ເມື່ອກີ່ຖົງເຊິ່ງນັ້ນຈຶ່ງໄດ້ຫັນໃສ່ໄວ້ຢາເມົາກຳ ອັນເປັນເຄຕາມິນນ້ຳໜັກ 111 ກິໂລກຳ ແລະ ຢາມ້າ 600,000 ເມັດວ່າໃນ. ກ່ຽວດ້ວຍລອງໃນເສ ເຈົ້າໜ້າທີ່ເຂົາຕີຍອບໄວ້ຄົນຫໍ່ລົດສາມລໍ້ ຊື່ຮ້ອງວ່າ ຂຸນເຕັງອູ ອາຍຸ 42 ປີ ຄົນເມືອງມ່ານເສ ຕຶກກວດທັດຊັບເສແທ່ງ. ເມື່ອວັນທີ 4 7 ເດືອນ ປີ 2025 ໃນກໍ ເຈົ້າໜ້າທີ່ບໍລິຫານເຊວຽງແມ່ແຕງ ເຊຕວນກຽງໃໝ່ເຂົາ ຕີຍອບໄດ້ຢາມ້າ 5 ລ້ານປາຍ ອັນໃສ່ໄວ້ໃນຖົງອັນມີລິກມານນາການີ ອັນລຸກຕັ້ງແຫຼນລິນເຂົ້າມາດັ່ງກ່າວ. ເມື່ອຍາມກາງໃນເຊົ້າໝອກ 4 ໂມງເຄິ່ງ ເຈົ້າໜ້າທີ່ເຂົາລຳຊອມຫຼັງກາກະປາໄຮແຈັດລຳໜຶ່ງ ອັນລຸກຕັ້ງເຊວຽງວຽງແຫງແຫຼນລິນເສເຂົ້າມາໃນພື້ນທີ່ບ້ານເມືອງຄອງ. ເຈົ້າໜ້າທີ່ລຳຊອມເສມາຄືທີ່ບ້ານປຸງແສງທອງ ເອີງຂີ້ເຫຼັກ ເຊວຽງແມ່ແຕງ ກວຍກາຄົນຫໍກາເອົາກາມັນກະດ້ວຍຮິມຕາງເສແລ່ນປາຍກາແປດໃນເຖື່ອນ. ໃນກາລຳນັ້ນຈັ່ງຊ້ຳໄດ້ຫັນຖົງອັນມີລິກມານນາການີ 23 ຖົງ ໃນມັນປາຢາມ້າຕັ້ງສຽງ 5 ລ້ານປາຍ 2 ແສນເມັດ. ມື້ໜ້າໃນເຈົ້າໜ້າທີ່ຕີຍອບໄດ້ລົດເຄື່ອງໜຶ່ງລຳ ອັນໄປປັງເໜຕາງກາລຳນັ້ນ. ຄົນຫໍລົດເຄື່ອງລາດວ່າ ໜ້າທີ່ມັນແຕ່ຕວຍປັນເສັ້ນຕາງລາດກວດທັດກວຍ ໄດ້ກາຈ້າງ 6,000 ວາດວ່າໃນ. ອໍຄ່າ ເຮົາເຂົ້າອັນກັນມາສືບຖອມດ້ວຍຂ່າວງາວກະຈອມກັນທ່ຽງຄ່າ. ຊຶກມານຫາງແຮນຕຽວຄ່າຫາບການຂຸນຕັງສຽງ ໃສ່ໃນເສັ້ນໝາຍຊຶກ ພ້ອງຊຶກມານຝຶກກັນຊຶກປັນກວນຊຶກໃໝ່ ຜູ້ນຳຫ້ອງການພ້ອງງຳກິ່ງເພຊຸມຫຼົງປອງຊຶງເຊເມືອງ ເມືອງໃຕ້ປອດຫ້ອງ ອອກລິກຊີ້ສັ່ງໃຫ້ຜູ້ມີປຸນພອນໃນຫ້ອງການຫຼວງປອງຊຶງ ເຊວຽງເຊຕວນ ເກັບເສັ້ນສາຍໝາຍຄ່າຫາບການຂຸນ ແລະ ກວນໃນມຸ້ງຫໍເຮືອນເຂົາສົ່ງປັນທີ່ເຕີງເສິກ ສຽງຫ້ອງວັນອອກ ແລະ ຊຸມປີຕຸສິດໃຕ້ມືເຂົາວ່າໃນ. ໜັງຫືຕຽວເຊັນຊື່ຄ່າຫາບການຂຸນ ແລະ ກວນໃນມຸ້ງຫໍເຮືອນເຂົາຕັງສຽງ ໃສ່ໄວ້ໃນເສັ້ນສາຍໝາຍແກມເອັນແຮງຕັບຊຶກມານນັ້ນ ເຕໄດ້ເກັບເສັ້ນສາຍໝາຍໂຫນັບກວນໃນມຸ້ງຫໍເຮືອນ ຫ້ອງການປະລິກ ຜູ້ເຂົ້າຊຸມໃນຫ້ອງການຊຸມເຂໄພເມືອງມານຕັງສຽງວ່າໃນ. ກວນເມືອງພື້ນທີ່ກໍຢູ່ໄວ້ໃນວຽງລາເຊວກໍໜຶ່ງລາດເນຜູ້ສື່ຂ່າວວ່າ ເຂົາຍ້ອນແຮງກວນຕາກາເຮັດຊຶກໃໝ່ທ່ຽງ ເມື່ອອ່ອນຕັ້ງແຕ່ເຂົາເກັບຍ້ອນກວນໃນປອກກູປອກປອກ ປໍເປັນປອກໃຫຍ່ເຊິ່ງໜັງປອກ 12 ປອກ 5 ເຂົາເຊິ່ງນັ້ນ ເຂົາເອົາສອງກໍ ປໍເປັນປອກເລັກເມືອນໜັງປອກ 9 ປອກ 11 ເຊິ່ງນັ້ນຊ້ຳເອົາໜຶ່ງກໍ ບາງປອກກໍເອົາສາມກໍສອງກໍ ບາງປອກກໍເອົາສອງກໍໜຶ່ງກໍເຊິ່ງນັ້ນ ປອກໜຶ່ງ ແລະ ປອກໜຶ່ງອຳເໝືອນກັນ ໜຶ່ງປອກ ແລະ ໜຶ່ງປອກກໍເຂົາຍ້ອນກວນອຳເໝືອນກັນ ບາງປອກໃນຍ້ອນກູເດືອນ ບາງປອກໃນ 3 ເດືອນໜຶ່ງປອກ 2 ເດືອນໜຶ່ງປອກເຊິ່ງໃນກໍມີຢູ່. ໜຶ່ງເຮືອນໃນເອສຸດໄດ້ປັນຢູ່ 3-4 ໝື່ນເຊິ່ງໃນວ່າໃນ. ຍ້ອນອຳມີໃຜຕຽມໃຈໃຄ່ເຂົ້າກາເຮັດຊຶກໃໝ່ ແລະ ຜູ້ມີປຸນພອນໃນຊຸມປະລິກ ແລະ ຊຶກມານໄດ້ຊອມຕີຍອບເອົາກວນໜຸ່ມເຊີລຸກຕ່າງທີ່ສີແຫຼນເຂົ້າກາແອວເລກາງຄ່ຳກາງຄືນ. ກວນໜຸ່ມເຊີຜິດມໍກັນຊອມຕາຊອມຕາງ ກວນເຊີມີຕາງຜິດເສລວງລວງເຍົາອຳມີພີ່ນ້ອງເຊີເຄີກາທຸດເອົາ ກາຫາບການຊຶກແປດໃນຕັບຊຶກກຳຊື່. ກວນເມືອງກໍຢູ່ໄວ້ໃນວຽງລາເຊວກໍໜຶ່ງລາດເນໜັງໃນ. ປໍວ່າໃນປອກໃນວຽງເຊີໃນເຂົາເຫຼຍອບກວນກາງຄ່ຳກາງຄືນ ບາງກໍຜິດກັນອິດໆອອດໆ ກ້ວຍກໍປໍເປັນກວນໜຸ່ມຊາຍໃນ ເຂົາຍອບເອົາກາກຳຫຼຽວ ປໍອຳມີພໍ່ແມ່ຊອມໄຂ່ຊອມກາທຸດເອົາໂຕກໍຍາສົ່ງກາໃນຕັບຊຶກ ອຳຂັງທີ່ໂຮງປະລິກສັງ. ລູກອ່ອນມັງເຊີລຸກຕ່າງທີ່ສີແຫຼນມາແອວເລໃນວຽງແຫງຍາຍອບ ພໍ່ແມ່ເຂົາຊ້ຳອຳຕັນຮູ້ຊອມ ເຂົາກໍອຳປັນກັບສືບໃຜແຫ ຫ້ອງກາເຮັດຊຶກກຳຊື່ເຊິ່ງນັ້ນກໍມີ. ເມື່ອປ່ນມາ 2 ເດືອນປາຍໃນໄດ້ກາທຸດເອົາມາລູກອ່ອນໜຸ່ມສອງກໍ ໃນເປັນອັນເปิ้ນຮູ້ຈັກເຮົາແຫມາຍ້ອນຕາງຊ່ອຍແຖມ ແລະ ເຮົາຮູ້ຊອມກ້ວຍ ອັນເຮົາອຳຮູ້ຊອມໃນເຕມີນ້ຳຕານຫືກ່ອນວ່າໃນ. ໃນລິກຊີ້ສັ່ງລັບນັ້ນປາໄວ້ວ່າ ຜູ້ມີປຸນພອນເຊີກ່ຽວຂ້ອງວຽງໃດວຽງນັ້ນເຕໄດ້ເກັບເສັ້ນສາຍໝາຍ ໂຫນັບກວນໃນມຸ້ງຫໍເຮືອນຄ່າຫາບການຂຸນ ເຊີອາຍຸ 18 ຕໍ່ 60 ປີ ຕັ້ງສຽງໃນເມືອງໃຕ້ປອດຫ້ອງ ສົ່ງປັນທີ່ຜູ້ມີປຸນພອນເຕີງຊຶກສຽງຫ້ອງວັນອອກ ວັນທີ 2 7 ເດືອນ ປີ 2026 ໃນລື່ນສຸດວ່າໃນ. ກ່ຽວດ້ວຍລອງໃນ ຂຸນຊຶກຈິນຍໍ ຜູ້ທັດສາງການເມືອງກໍສານຂັດຊຶກມານເສ ເຂົາເຮັດ CDM ໄວ້ນັ້ນ ທັດສາງລາດວ່າ ອັນລຳລອງແຕ່ຊຶກມານໃນຊຸມຊຶກນຳແຮງໜ້າ ເຖິງທີ່ໄດ້ຊຸມຕັບມ້າຫຼົງໃນເມືອງໃຕ້ປອດຫ້ອງກາຫຼາຍທີ່ ເມື່ອອ່ອນຕັ້ງແຕ່ແກມຊຶກຫານໃນເປັນກວນໃນມຸ້ງຫໍເຮືອນຊຶກມຽວຫຼຽວກ້ວຍ ເມື່ອຫຼຽວແຕ່ເຂົາຍັງອ່ານຕຽວປະ ກວນເຊີຢູ່ໃນຫ້ອງການປະລິກ ຫ້ອງການເຂໄພ ພາຍຢູ່ຫຼີຂາຍຄາເປແຫຼງ ສຽມເຊີໃນກ້ວຍອຳກາໄຂ່ໄລ່ປາກວນໃນມຸ້ງຫໍເຮືອນຄ່າຫາບການຂຸນຕັ້ງສຽງ ຊຶກມານຂຶງເອົາກອງກາງມອບອັບໃສ່ໂຄຊຶກປັນໄວ້ຕັ້ງສຽງວ່າໃນ. ວາຍຫຼັງເມືອງໂຮມຕຸມຍາຊຶກມານຍຶດອານາຊຶ່ງເມືອງເສ ຍົກຍ້ອງເອົາ ມິນອອງລາຍ ຂຶ້ນເປັນຈອມຈຶ່ງເປັນທາງການເຍົາ, ສັ່ງລຸມສະພາຂຽນແຕ້ມມັກໝັ້ນປັກເປິງເກັບຊຶກໃໝ່ເຍົາ. ກວນໜຸ່ມຍິງຊາຍເຊີມີອາຍຸ 18 ເຖິງ 35 ປີ ຍາຕີຫ້ອງກາຝຶກການສຶກເສ ໄລ່ເຂົ້າຫາເປັນກວນຊຶກໃໝ່ ໜຶ່ງກໍໄຫຼເອສຸດເຖິງ 2 ປີ. ຍາມຫຼຽວໃນຜືນລິກລັບອັນເຜີຍອອກມາເນີສື່ຕົງວົງກວນນັ້ນ ໄລ່ຫັນວ່າຝ່າຍຊຶກມານມີແຜນການ ຕາເຕເຮັດແຜນການກາຕີວຽງລາຊຽວ ເຊນຫວີ ກຸນຫຼວງ ໝູ່ເຈ ນ້ຳຄຳ ຈອກເມ ສີປໍ ໜອງຂຽວ ນ້ຳຕູ ເມືອງມີດ ມານເປງ ຕ່າງຍ່ານເມືອງໃຫຍ່ ຈຽມເຈີໄນ. ອໍ ຂ້າເຮົາຂ່າວອັນກັນມາສືບຖອມດ້ວຍຂ່າວງາວກະຈອມກັນທ່ຽງຂ້າເນາະ. ຊຸມຮັກແມ່ນ້ຳອັນເນກາງໃສກາງວຽງກຽງໃໝ່ ອັນອ່ານກາຍິນລິກຕຸກຍ້ອນລຸມຕາງເຂ ໃຫ້ຊ່ອຍເກລິດບັນຫາລົມກ້ອງງ່ວນຂ້າມແລນດິນນັ້ນ. ເມື່ອເຕຍິນລິກນັ້ນມີລອງຖຽງມໍກັນຕັງເຈົ້າໜ້າທີ່ປລິກໄທເຊີມາໄປຮັບເອົາໂຫມລົມນັ້ນເສ ໄລ່ຮຸກໄລ່ສັນໄລ່ອີກັນລວມເຖິງທີ່ພາຍເນກາງໃສ ບາດເຈັບສອງກໍ ຈຸມຊ່ອຍແຖມປາລາຮິຕາເຂົາ ມາຮັບເອົາໂຕກວນບາດເຈັບສົ່ງຍົດຢາໂຕທີ່ໂຮງຢາ. ວາຍນັ້ນກໍຈຸມເນກາງໃສໄລ່ຍິນລິກນັ້ນສູ່ທີ່ເຈົ້າໜ້າທີ່ລຸມຕາງເຂ ໄລ່ນິມໂຕນິມໃສເນລອງມອງໃສ ອັນສິ່ງແວດລ້ອມລູ້ຕຸ້ມເຕີກວນເມືອງນັ້ນກຳໜຶ່ງເສ ສັ່ງໄລ່ປົດປາງຜາດເພຍ້າຍກັນກາ. ສື່ຂ່າວໄທກຽງໃໝ່ນິວປືນເຜົາໄວ້ໜັງໃນ. ອໍ ຂ້າເຮົາຂ່າວອັນກັນມາສືບຖອມດ້ວຍຂ່າວງາວກະຈອມກັນທ່ຽງຂ້າ. ໄຟຊອດໄໝ້ເຮືອນກວນເມືອງເຊນຫວີ ລູ້ຊຸມໂຄຂວາງກາຕັງສຽງ. ໄຟໄໝ້ເຮືອນກວນເມືອງເຊນຫວີ ເມື່ອວັນທີ 6 ເດືອນຈຸລາຍ ຍາມວາຍວັນ 2 ໂມງເຄິ່ງ. ໄຟຊອດໄໝ້ເຮືອນກວນເມືອງເຊນຫວີ ລູ້ຊຸມໂຄຂວາງກາຕັງສຽງ. ໄຟໄໝ້ເຮືອນກວນເມືອງເຊນຫວີ ເມື່ອວັນທີ 6 ເດືອນຈຸລາຍ ຍາມວາຍວັນ 2 ໂມງເຄິ່ງ. ໄຟຊອດເສໄໝ້ເຮືອນກວນເມືອງວຽງເກງ ກວາງໂຖລິນ ປອກ 3 ໃນວຽງເຊນຫວີ ເມືອງໃຕ້ປອດຫ້ອງ. ເຈົ້າເຮືອນອຳຕັນໄລ່ໂຄເຮືອນສັງວ່າໃນ. ກວນເມືອງພື້ນທີ່ກໍຢູ່ໄວ້ໃນວຽງເຊນຫວີກໍໜຶ່ງລາດເນທີ່ຜູ້ສື່ຂ່າວວ່າ ເປັນໄຟຟ້າຊອດຫ້າ ໄຟໂຊລາຊອດຫ້າ ຫຼືກໍອຳຮູ້ໄລ່. ເມື່ອໃນກໍໄຟຟ້າໃນມາຕັງວັນ ມັນກຶ່ງກ້າງເປັນກາໄວ້ໜ້າ ເຮືອນຊ້ຳເປັນເຮືອນຜາສານລາຍສອງຊັ້ນແລະ ກາເຂໄຟເຂົ້າກາເຖິງກໍຊ້ຳປໍໄໝ້ກາຕັງນຳເຍົາວ່າແນ. ໄລ່ຮູ້ວ່າໄຟໄໝ້ເຮືອນກາຕັງຫຼັງເສຕາ ກວນແຕ້ມມີໃຜໄລ່ບາດເຈັບກາຈອມເສກໍ. ວາຍຫຼັງປາງຕຶກແຜນການຢັນຊຶກ 1027 ມາໃນ ກວນເມືອງເຊີຢູ່ວຽງເຊນຫວີອຳໄລ່ໃຊ້ຕື້ໄຟຟ້າ ໄລ່ປຶງອີງໄຟໂຊລາ ແລະ ແບັດທີ ເປີຕາສ້າງແຮງໂພງ ແຮງໝາກຖາດກູລອງລວງ. ເຖິງມາໃນກາງປີ 2026 ຝ່າຍຊຸມຊຶກເຂເກົາກ້າງເຂົາເຮັດຂຶ້ນໂຮງໄຟຟ້າເສ ມ້ວນເມສາຍໄຟຟ້າໃນວຽງເຊນຫວີຕັງສຽງເຍົາ ປັນກວນເມືອງໃຊ້ຕື້ໄຟຟ້າ ຕຶກມີ 2 ເດືອນໃນກ້ວຍ. ໃນຄາວຕາງຊຶກເຂເກົາກ້າງ MNDAA ກຸມກຳປັນການພອງງາມວຽງເຊນຫວີໃນ ໄຟໄໝ້ຮ້ານຂາຍນ້ຳມັນໃຫຍ່ຫຼວງກາສອງທີ່ ກວນເມືອງລູ້ຊຸມເງິນການັບໂຫໝື່ນແສນປຽວ່າເຊິ່ງໜັງໃນ. ອໍ ຂ້າຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງສຽງຂ້າ. ໄໝ້ສູງຂ້າ.